དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ། རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་མཉམ་མེད་དྲིན་ཅན་རྩ་བའི་བླ་མ་རིན་པོ་ཆེ་ཞབས་ཀྱི་པདྨོ་དྲི་མ་མེད་པ་ལ། མགོ་བོས་རབ་ཏུ་བཏུད་དེ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་སྟོན་མཛད་པ། རྩ་བའི་བླ་མའི་ཞབས་ལ་གསོལ་བ་འདེབས། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ལས་ཀྱང་ལྷག་པའི་མགོན། དྲིན་ཅན་རྩ་བའི་བླ་མ་ལ་གསོལ་བ་འདེབས། བདག་སོགས་འགྲོ་བའི་བློ་སྣ་ཆོས་ལ་བསྒྱུར། གནས་ལུགས་རྟོགས་པ་སྐྱེ་བར་བྱིན་གྱིས་རློབས། གང་དག་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་། ཚུལ་དང་མཐུན་ཏེ་དམ་པའི་ཆོས་ཀྱི་ཞབས་འབྲིང་གིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། གསུང་གཅིག་ཡན་ལག་བརྒྱད་ཚེ་འདས་སྐད་ཅིག་རྒྱལ་བ་ཀུན་ཡང་ཡན་ལག་ནི་ཟླ་བ་འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྣམ་པ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་གོ་འཕང་རིན་པོ་ཆེ་ཐོབ་པར་བྱ། དེའི་ཆེད་དུ་ཐེག་པ་ཆེན་པོའི་ཆོས་ཉན་ཆོས་སྒོམ་སྒྲུབ་ཀྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་བྱང་ཆུབ་མཆོག་གི་ཐུགས་བསྐྱེད་པ་དང་བཅས་ཏེ་གསན་འཚལ། འོ་ད་ཉེ་ཞ་ལྷན་རྒྱས་ལ། ད་མདང་ནས་ཞུས་ཡོང་མཁན་ནང་བཞིན་དེ་ནི་ང་དང་བདེ་ཆེན་ཞིང་ཁྲིད་ཕྱོགས་ལ་སྐྱོད་ན་དེ་ནི་ད་དེ་ལ་ཡང་དེ་ནི་ང་དང་མདོ་ལས་གསུངས་པའི་རྒྱུད་བཞི་ཟེར་མཁན་ནི་ཐོག་ནས་ཉམས་ལེན་མཛད་དེ་ཅིག་ལ་སྐྱོད་དེ་ཅིག་ལ་ཡིན་ནོག། ད་རྒྱུད་བཞིའི་ནང་ལས་དེ་ནི་ང་དང་རྒྱུད་དང་པོ་དེ་ཚོགས་ཞིང་གསལ་བཏབ་པ་སོང་སྟེ་ལས་རྒྱུད་གཉིས་ཨོ། དེ་ནས་རྒྱུ་གཉིས་པ་དེ་ནི་ཚོགས་བསགས་པ་ལ་སྐབས་སུ་བབས་ཏེ་ནོག། དེ་ནས་ཚོགས་བསགས་པ་ལ་ཡང་ཚོགས་བསགས་པའི་ཐབས་བསམ་གྱིས་མི་ཁྱབ་པ་མང་པོ་ཡོད་པའི་ནང་ན། དེ་ནས་ད་མདོར་བསྡུས་ཏེ་ང་དང་སྙིང་པོ་ཧྲིལ་ཏེ་ཁྱོང་ན། དེ་ནི་ང་དང་ཚོགས་བསགས་ཅེས་སི་ཐབས་ཚང་མ་ཡན་ལག་བདུན་ནི་ནང་མི་འདུ་ཅེས་ཤིག་མ་ནི་མེད་པ་ནོག། ད་ཡན་ལག་བདུན་པོ་དེ་ང་དང་ཉམས་ལེན་མཛད་ཅེས་སུ་ཡིན་ན་དེ་མོ་ན་རྒྱས་པ་ཅིག་ཏུ་སྟོན་ན་མཛད་དེ་ཡོད་དེ་ནོག། དེ་སོང་པ་སང་དེ་ནི་ད་མདང་ཕྱག་འཚལ་བའི་ཡན་ལག་དང་དེ་ནི་ང་དང་མཆོད་པ་ཕུལ་བའི་ཡན་ལག་གཉིས་པོ་ཞུས་ཏེ། ད་མདང་ང་དང་ཞེ་སྡང་གི་གཉེན་པོ་ལ་སྡིག་པ་བཤགས་པའི་ཡན་ལག་ཟེར་མཁན་པོ་དབུ་བཙུགས་ཏེ་ནོག། ད་སྡིག་པ་བཤགས་པ་ལ་ཡང་སྤྱིར་བཏང་ང་དང་སྡིག་པ་ལ་ཡོན་ཏན་མེད་པ་ནོག་པོ། དེ་ནི་བཤགས་པ་ཞུས་ཏེ་འདག་ཅེས་པོ་སྡིག་པའི་ཡོན་ཏན་ཡིན་ནོག་ཟེར་ར་ཙོགས་ལ། དེ་ནི་ང་དང་སྡིག་པ་མེད་མཁན་ནི་མི་ཞིག་ཡོང་མ་ནོག། དེ་ནི་སྡིག་པ་མ་དག་ན་ལས་ང་དང་འཁོར་བའི་ནང་ང་ཐར་ཅེས་སི་ཐབས་ཤིག་མེད་མཁན་ནོག། སྡིག་པ་འདག་ཅེས་སི་ཐབས་ལ་བརྩོན་དགོས་ཤེས་ཟེར་ནོག། སྡིག་པ་འདག་ཅེས་སི་ཐབས་ག་ཟུག་ཞིག་བཅོ་དགོས་ཤེས་ཟེར་ནོག་ཟེར་ན་ལས་ང་དང་དེ་ནི་བཤགས་པ་ཚད་ལྡན་ཅིག་བཅོས་ཏེ་དེ་ནི་སྡིག་པ་འདག་ཅེས་སི་ཐབས་ཅིག་བཅོ་ན་ལས་དེ་ནི་ང་དང་སྡིག་པ་ཚང་མ་འདག་ཐུབ་ཅེས་སི་རྟེན་འབྲེལ་ཡོད་དེ་ནོག། དེ་ནི་བཤགས་པ་ཚད་ལྡན་ཟེར་མཁན་པོ་ག་ཟུག་ཞིག་ཡོང་དགོས་ས་ནོག་ཟེར་ན་ལས། དེ་ནི་ང་དང་སྟོབས་བཞི་ཚང་བའི་སྒོ་ནས་བཤགས་པ་ཞུ་དགོས་ས་ནོག། འོ་ད་སྟོབས་བཞིའི་ནང་ང་ལས་དེ་ནི་ད་ཨི་བདེ་མོ་ནི་ནང་ང་ལས་དེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་པོ་དེ་ནི་ང་དང་གཙོ་བོ་བཅོས་ཏེ་མགོ་མ་རང་དེ་ནི་རྒྱས་ཤོས་བཅོས་ཏེ་སྟོན་ནོག། གཉེན་པོ་ཟེར་ན་ལས་དེ་ནི་ང་དང་ཁ་གནོན་ཟེར་ནོག་ལས། མི་དགེ་བའི་གཉེན་པོ་མི་དགེ་སྡིག་པའི་གཉེན་པོ་ཁ་གནོན་པོ་ལ་ཅི་དགོས་ས་ནོག་ཟེར་ན་ལས། གཉེན་པོ་ཟེར་ན་དེ་ང་དང་ད་ཉེ་ཞ་ཚང་མའི་ཐུགས་ལ་མཁྱེན་ན་ནོག་ད། ང་རང་ཙོགས་ཀུན་ལ་ཧ་གོ་ཅེས་སི་ཕིའ་ཞུས་བཏང་ན་ང་དང་མེའི་གཉེན་པོ་ཆུ། དེ་ནས་མུན་པའི་གཉེན་པོ་དེ་ནི་སྣང་བ་ཟེར་ཏེ་ང་དང་མུན་དིག་ཞིག་ཡོད་ན་ལས་དེ་ན་འོད་ལོག་པར་བཏང་ན་ལས་དེ་ན་མ་ལ་དེ་ནི་ང་དང་མེད་མཁན་ཆ་ནོག། འོ་ད་དེ་ཙོགས་ལ་ལས་དེ་ནི་ཁ་གནོན་པོ། སྡིག་པའི་གཉེན་པོ་ལ་དེ་ནི་དགེ་བ་སྒྲུབ་ཅེས་པོ་ཡིན་ནོག། ད་དགེ་བ་སྒྲུབ་དང་སྒྲུབ་ཚུལ་བའང་དེ་ནི་སྔོན་མ་མང་པོ་ཞིག་དེ་ནི་སངས་རྒྱས་བཀའ་དྲིན་ཅན་ནི་དེ་ནི་སྟན་ན་མཛད་དེ་ཡོད་པའི་ནང་ན་ལས་དེ་ནི་ད་དེ་ཚང་མ་ལ་དེ་ནི་ང་དང་ལག་ལེན་མཛད་ཅེས། ཙམ་ཞིག་དེ་ནི་ང་དང་སྡིག་པ་འདག་ཅེས་སི་ཐབས་གསུངས་ཏེ་ཡོད་འགྲོ། དེ་ཚང་མའི་ཁ་དེ་ནི་ལག་ལེན་ཅི་ཉན་གང་ཉན་མཛད་ཅེས་ཡིན་ནོག། ད་སྤྱིར་བཏང་ང་དང་མདོར་བསྡུས་ཏེ་ཁྱོང་ན་ད་དགེ་བ་དང་སྡིག་པ་ཟེར་མཁན་པོ་ག་ཟུག་ཞིག་ཡ་དེ་ནི་ཞུ་ནོག་ཟེར་ན་ལས་དེ་ནི་ང་དང་མགོན་པོ་ཀླུ་སྒྲུབ་པས་གསུངས་ཏེ་འདུག་ཨ་ལེ། འདོད་ཆགས་ཞེ་སྡང་གཏི་མུག་གསུམ། དེ་སྐྱེད་ལས་ནི་མི་དགེ་བ། མ་ཆགས་མ་སྡང་གཏི་མུག་མེད། དེ་སྐྱེད་ལས་ནི་དགེ་བའོ་གསུངས་ཏེ། འོ་ད་དགེ་བ་ཟེར་མཁན་པོ་དང་དེ་ནི་ང་དང་སྡིག་པ་ཟེར་མཁན་པོ་སེམས་ཐོག་ནས་དེ་ནི་ང་དང་སེམས་མི་ཁེ་ཐོག་ནས་ང་དང་བཞག་དགོས་ཤེས་ཡིན་མ་གཏོགས་པས། དེ་ནི་ཕྱིའི་དེ་ནི་སྤྱོད་ལམ་སྤྱོད་ཚུལ་དེ་ནི་ང་དང་མཐོང་ཚུལ་ཙམ་ཞིག་གི་ཐོག་ན་བཞག་ན་དེ་བོ་ང་དང་ནང་པ་སངས་རྒྱས་སི་ལུགས་ངོ་མ་བོ་འགྱུར་ར་མ་ནོག། ངོ་མ་ཁོ་རང་པོ་ང་དང་སེམས་སི་ཐོག་ན་དེ་ནི་སེམས་པོ་དགེ་བ་འདུག་ག་མི་འདུག། མི་དགེ་བའི་ཕྱོགས་ལ་ཆ་མི་འདུག་ག་དེ་ཟུག་བཅོས་ཏེ་ང་དང་བརྟག་དཔྱད་མ་བཅོ་ན་ལས། ང་སང་ང་དང་མི་ཁ་ཅིག་གིས་དེ་ནི་དེ་ཙོགས་ན་རྒྱལ་ལ་མ་གོ་མཁན་མང་པོ་ཞིག་གིས་ལས། དེ་ནི་ང་དང་དེ་ནི་ཤ་ཆང་བུད་མེད་དུ་བ་སྣ་ཐག་ལ་སོགས་པ་ད་དེ་ཟུག་སྤྱོད་མཁན་ཚང་མ་མ་ཉེས་པ་ཆེན་མོ་ཡིན་ནོག་ཟེར་ཏེ། དེ་ཟུག་ག་ཤད་ད་ནོག་པ་ཡིན་ནའང་། ཀ་བོ་ང་ཏང་རང་སེམས་ཆགས་ཏེ་ཞེན་ཏེ་སྲེད་པ་ཆེན་མོ་ཡོད་འགྲོ། འོ་ད་དེ་བོ་མ་ནེ་ཆགས་ཞེན་ཆེན་མོ་ཞིག་མ་ནེ་སྤང་ཐུབ་ཅེས་མེད་ཁན་ནི་ཞེན་ཆགས་ཆེན་མོ་ཞིག་ཡོད་ན། ཀ་བོ་ལ་ཞེན་ཆགས་ཡོད་ན་འོ་ད་དེ་བོ་འཁོར་བའི་རྒྱུ་སྒྲུབ་ཅེས་སི་མ་རྩ་བ་ཡིན་ཀ་ནོག། འོ་ད་དེ་བོ་ཉེས་པ་ཆེ་ཤོས་ཡིན་ཀ་ནོག། ཁོ་སྡིག་པའི་རྒྱུ་ཞིག་ཡིན་ཀ་ནོག་པ། ཡིན་ནའང་དེ་ནི་རང་གི་སེམས་སི་ཐོག་ནས་ལས་ད་དེ་བོ་ལ་མ་ཞེན་ཅིང་ཆགས་ཏེ་ལས་ཧ་ཅང་ངེ་དེ་ནི་མ་ཞེན་ཆགས་ཆེན་མོ་ཞིག་ཡོད་ན། དེ་བོ་ཉེས་པ་ཆེ་ཤོས་སྡིག་པ་ཆེ་ཤོས་འགྱུར་ཅེས་སི་འཇིགས་པ་ཏན་ཏན་ཡོད་དེ་ནོག། དེ་ནས་ཙོགས་ལ་ང་ཏང་དགེ་བའི་ཕན་ཡོན་ནང་ང་ཏང་སེམས་སི་ཐོག་ནས་བཞག་དགོས་ཤེས་མ་གཏོགས་པས་དེ་ནི་ཡང་ང་ཏང་ཕྱིའི་སྤྱོད་ལམ་སྤྱོད་ཚུལ་ཙམ་ཞིག་གི་ཐོག་ནས་ང་ཏང་ཐག་བཅད་ཐུབ་ཅེས་ཤིག་མེད་པ་ནོག། མདང་དགུན་ང་ཏང་ཞག་སྟོང་ཞུས་ཁན་ནང་བཞིན་ཡིན་ན་ང་ཏང་བསམ་ངན་མ་ཎི་ད་ནི་སང་བསམ་བཟང་གཉིད་ལོག་ན་རྒྱལ་ཞུས་ཏེ་དེ་ནི་ང་ཏང་ཟེར་ར་ཙོགས་ལ། དེ་ནི་ང་ཏང་སེམས་པ་དགེ་དང་མི་དགེ་བྱེ་བྲག་ལས། དགེ་སྡིག་གཟུགས་བརྙན་ཆེ་ཆུང་གཞི་མི་འབྲང་གསུངས་ཏེ་ང་ཏང་གསུངས་ཏེ་ཡོང་འདུག་ཨ་ལེ། དེ་ཡིན་ཁན་ནི་ཞུས་ཏེ་རེ་དེ་ནི་ང་ཏང་སེམས་པོ་ལག་མོ་ཞིག་མེད་ན་ནི་དེ་ནི་ཕྱིའི་སྤྱོད་ཚུལ་བོ་མ་ཙམ་ཞིག་ང་ཏང་ཙོང་ཙོང་བཅོས་ཏེ་བདེ་མོ་བཅོས་ཏེ་མིག་ཀུན་བཙུམས་ཏེ་དེ་ནི་ཡོད་ནའང་ལེ། སེམས་སི་ནང་ནས་རང་ཕྱོགས་ལ་ཆགས་པ་གཞན་ཕྱོགས་ལ་སྡང་བ་འོ་ད་དེ་ཉིད་ལ་རྨོངས་པ་གཏི་མུག་མ་རིག་པའི་དབང་སོང་སྟེ་ད་དེ་ཟུག་ཞིག་ནང་ནས་དེ་ནི་ང་ཏང་འདུག་སྟེ་ཡོད་ན་ནི་དེ་ནི་དེ་བོ་མི་དགེ་བ་འགྱུར་ཅེས་སི་འཇིགས་པའང་ཡོད་ཀ་ནོག། འོ་ད་ང་ཏང་སེམས་པོ་མ་དད་པ་དང་དག་སྣང་དང་བྱམས་དང་སྙིང་རྗེ་ཆེན་མོ་ཞིག་ཐོག་ནས་ཡོད་ན་ལེ། དེ་ནི་ལུས་སི་སྤྱོད་ལམ་ག་ཟུག་ཞིག་ཐོག་ནས་ཡོད་ནའང་དེ་མི་འགྲིག་ཅེས་ཤིག་མེད་པ་ཡིན་ནོག། དེ་སོང་པ་སང་གཙོ་བོ་ང་ཏང་རང་གི་སེམས་མ་བརྟག་དཔྱད་བཅོ་ཅེས་པོ་ལ་དེ་ནི་མ་གསུངས་ཏེ་ཡིན་ཀ་ནོག། ང་ཏང་སངས་རྒྱས་བཀའ་དྲིན་ཅན་ན་གསུངས་ཏེ་འདུག་ལེ། རང་གི་སེམས་ནི་ཡོངས་སུ་འདུལ་གསུངས་ཏེ་ལེ། དེ་ན་ཙོགས་ལ་ལེ་ང་ཏང་དེ་ནི་སྔོན་མའི་སྔོན་བྱོན་ནི་སྐྱེས་ཆེན་དམ་པ་མང་པོ་ཞིག་ཡང་གཅིག་པུར་འདུག་ཏུ་སེམས་ལ་བརྟག། མང་པོའི་ནང་ན་ངག་ལ་བརྟག་གསུངས་ཏེ། ད་ང་ཏང་གཅིག་པུར་འདུག་ཟ་ན་ལེ་རང་སེམས་མ་བརྟག་དཔྱད་རྒྱལ་ལ་བཅོ་ཅེས། སྔ་མོ་ལངས་ཟ་ན་ག་ཟུག་ག་དེ་ནི་ང་ཏང་དེ་རིང་མཚན་པའི་ནང་ཅི་རྨི་ལམ་བཟང་ངན་ཅིག་ཅི་མཐོང་སོག་དེ་འོང་ལ་བརྟག་དཔྱད་བཅོ་ཅེས། ངན་པ་མཐོང་སྟེ་ན་དེ་འོང་ལ་བཤགས་པ་བཅོ་ཅེས་དང་། རྒྱལ་ལ་མཐོང་སྟེ་ན་དེ་ལ་རྗེས་སུ་ཡི་རང་སྒོམ་སྟེ་དེ་ནི་དགེ་བ་བསྔོ་ཅེས། དེ་ན་ཙོགས་ལ་ལེ་དེ་ནི་ཕི་ཏོ་ཡིན་ནའང་ལེ་དེ་རིང་ཉི་མའི་ནང་དེ་ནི་སེམས་པོ་རང་སེམས་བསམ་བློ་བཏང་ཚུལ་བོ་དེ་ནི་བཟང་ངན་ཅི་བྱུང་སོག་བརྟག་དཔྱད་བཅོས་ཏེ་དེ་ནི་ནོར་འཁྲུལ་ལི་ལས་ཤིག་བཅོས་ཏེ་ཡོད་ན་བསམ་པ་ངན་པ་ཞིག་སྐྱེས་ཏེ་ཡོད་ན་དེ་འོང་ལ་བཤགས་པ་ཞིག་བཅོས་དང་། ཡང་བསམ་པ་བཟང་པོ་དགེ་བའི་དེ་ནི་བསམ་པ་དང་བྱང་ཆུབ་སེམས་ཀྱི་ཀུན་སློང་བཟང་པོ་དེ་ཟུག་བྱུང་སྟེ་ཡོད་ན་ནི་དེ་ནི་དེ་འོང་སེམས་ཅན་ནི་དོན་ལ་བསྔོ་བ་སྨོན་ལམ་བཅོ་ཅེས། དེ་ཙོགས་མཛད་དགོས་ས་ནོག་མོལ་ལ་ནོག། དེ་ན་ཙོགས་ལ་ལེ་དེ་ནི་ང་ཏང་མང་པོའི་ནང་ན་ངག་ལ་བརྟག་གསུངས་ཏེ་ཡོང་ནོག། ད་ང་ཏང་འཇིག་རྟེན་པ་ཚང་མས་དེ་ནི་སྔོན་མའི་ཁ་དཔེ་ཡང་ཡོང་འདུག་ཨ་ལེ། དེ་ནི་ང་ཏང་ཁ་གང་གཏམ་ཟེར་ར་ལ་གྲལ་གང་མི་ལ་ལྟོས་ཟེར་ཏེ་འོ་ད་དེ་ཟེར་ར་ཙོགས་ལ་ལེ་དེ་ནི་ང་ཏང་སྤེ་ར་ཞིག་བཤད་ནའང་ལེ། དེ་ནི་ང་ཏང་མིའི་སེམས་མ་ཕོག་ཅེས་མེད་ཁན་ནི་དེ་ནི་ང་ཏང་ལམ་བཟང་པོ་ཞིག་ཁ་རྒྱལ་ལ་བཅོས་ཏེ། དེ་འོང་དེ་ནི་ད་ཕོག་མི་ཕོག་ཟེར་ཁན་བོ་ཀུན་སློང་རག་ལས་ཏེ་ནོག། ང་ཏང་ན་བསམ་པ་བཟང་པོ་ཞིག་གི་ཐོག་ནས་བཤད་དེ་ཡོད་ན་ཁོ་ཕོག་ཅེས་སང་དེ་ཙམ་ཞིག་ཡོང་ཤེས་ཅེས་མེད་པ་ནོག། འོ་ད་བསམ་པ་དེ་ནི་སྐད་ཅིག་གི་སྐོར་ར་བཏང་སྟེ་ནི་སྐོར་ཕ་ལང་སྐོར་རྒྱབ་རི་བོང་རྒྱབ་ཟེར་ར་ཙོགས་ལ་ནི་སྐོར་དེ་ན་དེ་ནི་དེ་ཟུག་ཟེར་ཁན་ནང་ཡོང་སྲིད་ད་ནོག་ལེ། སྤེ་ར་བཤད་ཟ་ན་འོ་ད་དེ་ཙོགས་ཀུན་སློང་ངན་པའི་ཐོག་ན་ང་ཏང་བཤད་ད་ན། དེ་བོ་ཏན་ཏན་ཕོག་ཏོ་བོ་ཆ་ཤེས་ཅེས་ཡིན་ནོག་ལ། དེ་ནི་རང་ངི་དེ་ནི་ཀུན་སློང་མ་དག་ཁན་ནི་བྱས་ཏེ་ལེ་དེ་ནི་སྡིག་པ་མ་ཆེན་མོ་ཞིག་བསགས་ཀྱག་ནོག། དེ་ན་ཙོགས་ལ་ལེ་དེ་ནི་ད་དག་ས་ང་ཏང་མི་མང་པོ་ཞིག་གི་ལེ། ང་ཏང་ཚང་མས་བསམ་མ་ནོག་ལེ། ད་མི་མང་པོ་ཟེར་ན་ད་གཞན་མ་ཞུ་ཅེས་ཤིག་མེད་པ་ནོག། ང་རང་ཙོགས་ཤིག་ཡིན་ན་ཇ་འཐུང་ཅེས་འོ་མ་འཐུང་ཅེས་ཕེ་ཟ་ཅེས་ཀུན་ན་ལེ། ཉེས་པ་མེད་འགྲོ་བསམ་འདུག་ནོག་ལེ། ངོ་མ་ང་ཏང་བརྟག་དཔྱད་མཛད་ན་ལེ། ཇ་བོའང་ཙམ་ཞིག་ཉེས་པ་ཆེན་མོ་འདུག་ཡ་ལེ། དེ་ནི་ཇ་བོའང་དེ་ནི་ང་ཏང་སྔོན་མ་ཡིན་ན་ལེ་ད་རྒྱ་ནག་དང་རྒྱ་གར་དང་དེ་ནི་ང་དེ་ན་ཙོགས་ལ་འབྲུག་འབྲས་ལྗོངས་དེ་ཟུག་ནི་ང་ཏང་ལྟ་བ་ནོག་ལེ། ད་དེ་ཇ་བོའང་དེ་ནི་སྟབས་ཟ་ན་ལེ་དེ་ནི་དེ་ན་འབུ་འབུ་ཚིག་མང་པོ་ཤེས་ཏེ་དེ་ཀུན་ཟ་ཅེས་སི་ཕིའ་དེ་ནི་མ་འབུ་སྨན་མང་པོ་ཞིག་བཏང་སྟེ་དེ་ནི་མ་སྡིག་པ་མང་པོ་ལོ་མ་རེ་རེ་ཁེ་ཏོ་འབུ་ཚིག་མ་མང་པོ་བསད་དེ། དེ་ནི་དེ་འབད་ཁན་གུན་ནང་ལ་ཀ་ལས་བར་དུ་མང་པོ་ཞིག་བརྒྱབ་སྟེ་ལེ་དེ་ནི་ད་ཀུ་ལི་གུན་ནི་དེ་ནི་མགོ་བཀར་ཏེ་དེ་ནི་ དོ་པོ་ཚང་མ་ཁུར་ཏེ་འགྲུལ་འདུག་ཨ་ལེ། ཨ་ནི་དེ་ཁུར་ཁུར་ཏེ་ནང་མ་ཐོད་པ་བོ་ཉག་ཉག་སོང་སྟེ་ཁ་ཅིག་ག་ནི་མ་བིངས་ཏེ་རུས་པ་མཐོང་ཅེས་ཏེ་ཟུག་མ་སྒལ་པ་ཐོད་པ་སྒལ་པ་བིངས་ཏེ་ལེ། དེ་ནས་དེ་ཟུག་ཆ་ག་ནང་ཡོང་བ་ཀ་ནོག། ད་དེ་ཚོ་བཅོས་ཏེ་དཀའ་ལས་བར་དུ་མང་པོ་ཞིག་བརྒྱབ་སྟེ། དེ་ནས་སྔོན་མ་ཡིན་ན་ལེ་དེ་ནས་ང་ཏང་ད་རྟ་བཀལ་ཏེ་དེ་ནས་རྟ་ག་ལི་གླང་ག་ལི་དེ་ཟུག་ག་བཀལ་ཏེ་ཁྱོང་བ་ཀ་ནོག། དེ་མ་ཚད་པ་ལེ་དེ་ནས་ང་ཏང་རྟ་བོང་བུ་བཀལ་ཏེ་ལེ་དེ་ནས་མ་དག་སང་ཡིན་ན་ལ་དེ་ནི་ང་ཏང་ཡུལ་ལུང་བ་དེ་ནི་ཞིང་པ་ཚང་མས་ལེ་དེ་ནི་གླང་ག་ལི་ངོ་ལ་དེ་ནི་གླང་ག་ལི་རྟ་ག་ལི་ཁེ་ཏོག་བཀལ་ཏེ་ལེ་ནག་མང་པོ་སྟན་ཏེ་དེ་ནི་དེ་ཟུག་གི་དེ་ཚང་མ་མ་ཡིན་ཟ་ཁམ་ཅི་ཡང་ཟ་བའང་མེད་པའི་ངང་ན་ལེ་དེ་ནི་མ་རྟ་ལྕག་བཏང་སྟེ་མ་ཁུ་རུ་རི་ཙམ་བཀལ་ཏེ་དེ་ནི་ང་ཏང་མ་ནག་ཧྲན་ཏེ་དང་ག་དག་སང་མཐོང་རྒྱུ་འདུག་ག་ལེ། འོ་ད་དེ་ཙོགས་བཅོས་ཏེ་བཅོས་ཏེ་སྡིག་པ་མང་པོ་ཞིག་བསགས་ཀ་ནི། ཁོ་རྒྱུ་བསྟེན་ཏེ་བྱུང་སྟེ་ནོག་ལེ། འོ་ད་དེ་འོན་དེ་ནི་དེ་རྟ་དང་དེ་གླང་པོ་འོན་དེ་ནི་གླང་ཐུ་འོན་ལེ། མང་ཆེ་ཞིག་མ་ནི་བཀྲེས་སྐོམ་མི་བསད་བཏང་ཅེས། རྡུང་རྒྱབ་བཏང་སྟེ་རྟ་ག་ལི་འོན་ལོ་མ་གསུམ་གསུམ་མ་ནི་འདུག་ག་མ་ནོག་ཟེར་དོ་ལེ། མ་ཐང་ཆད་དེ་ངལ་ཏེ་དེ་ནི་ཁོ་ཤི་ཆ་ནོག་ཟེར་དོ་ལེ། ད་དེ་ཙོགས་དེ་ནི་བཀྲེས་སྐོམ་ངལ་དུབ་པའི་ངང་ནས་དེ་ནི་ད་མ་ཁ་ཅིག་ནི་སྒལ་པ་རྡོལ་ཏེ་ལེ་དེ་ནི་མ་གཏོང་སྟེ་དེ་འོ་ནི་ན་འབུ་ཚིགས་བཏབ་སྟེ་དེ་ཙོགས་ཀྱི་དེ་ནི་སྡུག་བསྔལ་མང་པོ་དེ་འོ་ནི་ན་ཁྲག་ཆུ་སེར་པིན་ཞིག་དང་དེ་ན་ཙོགས་ལ་ལེ་དེ་ནི་མ་ཁུ་རུ་མི་ཐག་སེན་མ་སྒལ་ཆེན་མོ་སྒལ་ཏེ་དེ་ནི་མ་ཐག་པ་བསྡམས་ཏེ་དེ་ནི་དེ་མ་ཁ་ཚང་མ་ལ་དེ་ནི་ཁྲག་པིན་ཞིག་དང་དེ་ནི་རྡུང་རྒྱབ་མང་པོ་བཏང་སྟེ་བརྩེ་བ་མེད་པ་དེ་དེ་ཁྱེར་ར་ནོག་ལེ། དེ་ན་ཙོགས་ལ་ལེ་དེ་ལས་ཅོ་མཁན་གུན་ནང་ལེ་མ་མཚན་སྐར་མ་ཐར་ཚོ་ལ་ལངས་ཏེ་ང་ཏང་སྔོན་མའི་བོད་པའི་མཁས་པའི་ཅོ་ན་ལེ་ང་ཏང་གདོང་ཤ་མི་ལ་སྦྱིན་ཉལ་ཤ་ཁྱི་ལ་སྦྱིན་ཉིན་མི་དལ་མཚན་བདེ་བར་མི་གཉིད་ཟེར་ཏེ་ལེ་ད་དེ་ཙོགས་ཀྱི་ངང་ནས་ལ་དཀའ་ལས་བར་དུ་མང་པོ་ཞིག་དང་དེ་ནས་ནག་བར་དུ་མང་པོ་ཞིག་ཁུར་ཏེ་དེ་ནས་ལས་ཅོས་ཏེ་ལེ། དེ་ཙོགས་ཤིག་ངང་ནས་དེ་ནས་བྱ་བ་བསྒྲུབས་ཏེ་ཡོང་བ་ཀ་ནོག། དེ་ན་ཙོགས་ལ་དེ་ནས་ང་ཏང་འོ་མ་ཙོགས་ཤིག་ཡིན་ན་ལེ། དེ་ནས་འོ་མ་བོ་དེ་ནས་ང་ཏང་མང་ཆེ་ཞིག་ང་ཏང་བེའུ་ཡིན། དག་ས་ང་ཏང་འོ་མ་བོ་དེ་ནས་བེའུ་ཚང་མ་མང་ཆེ་ཤི་བཅུག་བཏང་ཡོད་ཀ་ནོག་ལེ། བེའུ་ད་ཨ་མ་བོ་མ་གང་པོ་རེ་ཡོད་ན་ནི་དེ་རུང་ཕྲུ་གུ་མ་བཏང་ན་དེ་ནི་འོ་མ་བཏང་མི་འདུག་ཟེར་འཇུག་དང་ཕྲུ་གུ་མ་ས་ད་བོར་ཀ་ན་ཡོང་བ་ཀ་དེ་མ་ནི་བེའུ་ཕོ་ཚང་མ་མང་ཆེ་བསད་བཏང་ཅེས། ཤི་བཅུག་བཏང་ཅེས། ཁ་ཅིག་ནི་མ་ལྟོགས་རི་ཤི་བཅུག་བཏང་ཅེས། ལྟོགས་རི་མ་ཤི་ནའང་ལེ་དེ་ནི་འོ་མ་འཐུང་མ་བཅུག་པ་ད། མགོ་མ་དེ་ནི་ཨ་མ་བོ་སྐྱོན་ཅན་སོང་པ་སང་དེ་ནི་བི་བི་ན་འོ་མ་བཏང་མེད་ཀ་ནོག། དེ་ནི་འོ་མ་མ་བཏང་པ་སང་དེ་ནི་མགོ་མ་དེ་ནི་བེའུ་ཕུད་དེ་ན་དེ་ནི་ཨ་མ་ལྷོད་ལྷོད་སོང་སྟེ་ད་ངས་བེའུ་འཐུང་འདུག་བསམ་སྟེ་དེ་ནི་བི་བི་ན་འོ་མ་ལྷོད་ད་ཅིག་དང་མཉམ་པོ་ལེ། དེ་ན་མ་ལ་ལ་དེ་ནི་ཁོའི་ཁའི་ནང་འོ་མ་ལྷེབ་ལོང་མེད་པ་ལེ་ཡོང་བ་འཐེན་ཏེ་ཁྱོངས་ཏེ་ན་ཐག་པ་བཏགས་ཏེ་བོར་ཏེ་དེ་ནི་བི་བི་ན་ཡོད་ཀ་ནི་འོ་མ་བོ་ཚང་མ་བཞོས་ཏེ་འཐེན་ཏེ་ལེ། དེ་ནི་འཐེན་འཐེན་འཐེན་ཏེ་ན་འོ་མ་ཚང་མ་མེད་མཁན་བཅོས་པའི་སྟིང་ནས་པགས་པ་སྟོང་པ་བོ་ཀོ་བ་སྟོང་པ་བོ་དེ་ནི་འཇིབ་བཅུག་གིན་བོར་ར་ནོག་ལེ། དེ་ཙོགས་བཅོས་ཏེ་ལེ་དེ་ནི་བེའུ་ཚང་མ་མང་ཆེ་ཞིག་དེ་ནི་ལྟོགས་རི་ཤི་བཅུག་བཏང་ཅེས་མུ་གེ་ཤི་བཅུག་བཏང་ཅེས། དེ་ནི་མ་མ་ཤི་ནའང་ལེ་དེ་ནི་མ་གཡོག་ཏོ་ཙོགས་རིག་སོང་སྟེ་ལེ་དེ་ནི་ལོང་ལོང་མ་བསྟན་ནས་སྐྱོད་རེ་འདི་རུ་ནི་བླ་མ་མཁྱེན་མ་སྲུང་བ་རིག་ས་ལ་ང་ཅི་བེའུ་ཤི་ཆ་རུག་ཟེར་དོ་ལེ། འོ་ད་ཁོ་ཤི་དགོས་པ་འོ་མ་མ་བཏང་སྤེ་ལྟོགས་རི་བོར་ཏེ་ཁོ་ཤི་ཆ་ནོག་ལེ། དེ་ནི་ཁ་ཅིག་ནི་མ་སྲུང་བ་ཁྱེར་ཏེ་ན་དེ་རིང་སྲུང་བ་བཏགས་པ་ཏོ་རེ་ཤི་བླ་མ་མཁྱེན་ཟེར་ཁ་ན་ཡོང་དོ་ལེ། འོ་ད་དེ་ཤི་ཅེས་པོ་གཙོ་བོ་ཅི་དེ་འདི་བྱུང་སྟེ་ནོག་སྲུང་ཡིན་ཀྱང་ཤི་སྟེ་མ་ནོག་སྲུང་བ་ཕན་ཆད་སི་བའི་བཏང་སྟེ་ནོག་པ། རང་ཡང་འོ་མ་མ་བཏང་སྐ་ནས་བཅོས་ཏེ་ཁོ་ཤི་ཆ་ནོག་ལ། དེ་ཚོ་བཅོས་ཏེ་དེ་ནི་བེའུ་ཚང་མ་བསད་དེ་དེ་ནི་དེ་ཀ་ནས་འཕྲོགས་ཏེ་བཅོམ་སྟེ་ཁྱོངས་སྐ་ནས་དེ་ནི་མ་འོ་མ་ཡིན་ནོག་དེ་འོ་མ་སྡིག་པ་ཆེན་མོ་ཡིན་ནོག་ལྷག་པར་དུ་དང་དེ་ནས་དེ་ནི་ང་དང་རྒྱ་གར་གུན་ན་ལེ་དེ་ནི་ང་དང་ཇེར་སི་འོ་མ་འོ་དེ་ནི་མི་ཤི་ནི་ཀ་བཞོས་ཏེ་ལེ་མ་ཡིན། ཁྲག་བིང་བིང་ཚག་པ་དེ་ནི་ང་རང་མི་ཤི་ནི་ན་ཤེད་ན་མཉམ་པོ་དེ་ནི་བཙིར་ཏེ་ནི་བཞོ་མཁན་ད་དེ་ཚོ་འདྲ་མི་འདྲ་དེ་ནི་དག་སང་ཡོད་དེ་ནོག་ཨ་ལེ། ང་དང་མི་རང་འདོད་རེ་བ་སོང་སྟེ་ལེ། འོ་ད་དེ་ན་ཙོགས་ལ་དེ་ནི་ང་དང་དག་ས་ཕལ་ཆེར་ཐུགས་བསམ་སལ་ནང་ལེ་ད། ད་དང་དེ་ནས་ད་ང་དང་དེ་རུང་ཙེ་བི་ཞིག་རྒྱལ་ལ་ནོག་ད་མ་ཤི་ནི་ཁ་མོས་བཏང་སྤ་སང་དེ་ནི་འདི་ཙམ་ཞིག་དེ་ནི་སེམས་ཅན་ལ་ནག་བར་དོ་མང་པོ་ཞིག་ཉུང་བ་སོང་སྟེ་ནོག་ཡིན་ནའང་ལེ་དེ་ནི་ད་མང་ཆེ་ཞིག་དེ་རུང་ད་ང་དང་ད་དེ་ནི་ང་དང་མཛོ་དེ་ཚོའི་ཁ་རྨོ་དགོས་ས་ནོག་ལེ། འོ་ད་དེ་ད་རང་མཛོ་གུན་ནི་ཁ་རྨོ་མཁན་གུན་ནི་ལེ་དེ་ནི་དམྱལ་བ་མཐོང་བཏགས་ཏེ་ལེ་དེ་ནི་ད་བྲུད་མི་ཐུབ་ཡིན་ཅིག་དང་བྲུད་དགོས་ཤེས་དེ་ནི་མཇུག་ན་རྡུང་རྒྱབ་བཏང་སྟེ་ལེ་དེ་ནི་དེ་ཚོ་དེ་ནི་ སེམས་ཅན་ལ་ནག་མ་ཚོ་མང་པོ་ཞིག་བསྟན། དེ་མ་ཚད་པའི་ལས་དེ་ནི་ད་ལོག་ང་དང་རོལ་བཏང་སྐབས་ལ་ལས་ཞིང་རྨོས་སྐབས་ལ་ལས་དེ་ནི་ཁ་ཐོག་ཡོད་མཁན་ནི་འབུ་ཚིགས་ཚང་མ་ས་འོག་སོང་། ས་འོག་ཡོད་མཁན་ནི་འབུ་ཚིགས་ཚང་མ་ཁ་ཐོག་སླེབས། དེ་ཚང་མ་མཐོང་ཤོག་ལེ་ལེ། ཁ་ཅིག་བསད། ཁ་ཅིག་རྨས། ཁ་ཅིག་མ་སྐེད་པ་གཏུབས། ཁ་ཅིག་མགོ་གཏུབས། ཁ་ཅིག་ཤི་མ་སོང་ལ་ལུས། འོ་ད་དེ་ཙོགས་དེ་ནི་བསམ་གྱིས་མི་ཁྱབ་པ་དེ་ནི་མང་པོ་སྡུག་བསྔལ་བསྟན་ཏེ་ལས་སེམས་ཅན་མ་མང་པོ། ལྷག་པར་དུ་ང་དང་མདའ་ཞིག་ཙོགས་ཤེས་ཐུགས་བསམ་ས་ན་ལས་མདའ་ཞིག་བཞེངས་དགོས། དེ་ནི་ང་དང་ཆུ་གང་སྟེ་བོར་དགོས་འདུག་ལ། དེ་ནི་དེ་ཆུ་ཚང་མ་ནི་རྒྱ་གར་ཚད་པ་སོང་པ་སང་ན་དེ་ཆུའི་ནང་འབུ་ཚིགས་མང་པོ་མ་འབུ་ཚིགས་གྲངས་མེད་མང་པོ་ཞིག་བཏབ་སྟེ་ལས་མ་སེང་མ་ནི་ཕལ་ཆེར་མེད་མཁན་ནི་ཆུ་གང་མ་མ་ནི་འབུ་ཚིགས་ཀ་གྱུར་འདུག་ལ། བན་ཆེ་ཆེ་ན་དེ་ཆུ་བོ་སྐམ་བཅུག་པ་སང་ནི་དེ་བོ་ནི་ག་དེ་ཞིང་ལ་ཞོ་གོན་གུན་ནི་ཡུར་མ་དེ་ཟུག་ཅོ་ཆ་ཞིག་དང་མཉམ་པོ་ལ་རྐང་པ་ཁོ་རང་མ་ཟུག་རྒྱབ་པ་ཞིག་དང་མཉམ་པོ་ལ་སོ་རབ་སོ་རབ་ཟེར་ཏེ་འབུ་ཡི་མ་རོ་ཚང་མ་ལ་དེ་ནི་ཟུག་དེ་ནི་རྐང་ཤེས་བིང་ཆ་སི་དེ་ནི་མ་ཐུག་མོ་སོང་སྟེ་ལས་མ་སོར་གསུམ་བཞི་ལྔ་ཐུག་མོ་སོང་སྟེ་དེ་སྐད་དོ་བ་དེ་ནི་འབུ་ས་དེ་འཇལ་ཆ་རོ་ལས་དེ་ནི་འདྲ་སུ་ཙམ་ཞིག་ཡོད་ནོ་འདྲ་སྦ་ར་གང་ལས་འབུ་